ଆଉ ଏଇଟା ଗୋଟେ, ବିଧାତା କିପରି ରଚିଲା ଲୀଳା, ପୁଅର ମାଂସକୁ ବାପା କାଟିଲା। କହିଦେମା, କେନ୍ ବାପା ତାର ନିଜର ପୁଅକେ କାଟିଥିଲେ, କାଟିଥିଲା ଆର୍ ଖାଇଥିଲେ? ଖାଇଥିଲା। ବୁଝିକରି କହମା। ହଁ, କେନ୍ ବାପା ନିଜର ପୁଅକେ କାଟି କରି ଖାଇଥିଲେ? ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ପୁରାଣର କଥା ଆଜ୍ଞା କର ହେ ଶ୍ରବଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ପୁରାଣର କଥା ଆଜ୍ଞା କର ହେ ଶ୍ରବଣ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେଇ ମନ, ଅନ୍ୟଥା ନୋହି କେବେ ପୁରାଣ ବଚନ। ଆଗୋ ଅଙ୍ଗ ଦେଶର ରାଜା ଯେ ମହାରାଜା କର୍ଣ୍ଣ, ଦାନ ଦକ୍ଷିଣା କରିଣ ନିତି ସାତେ ଦିନ। ଅଙ୍ଗ ଦେଶର ରାଜା ଯେ ମହାଦାନୀ କର୍ଣ୍ଣ, ଦାନ ଦକ୍ଷିଣା କରିଣ ନିତି ସାତେ ଦିନ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେଇ ଗଣ, ଅନ୍ୟଥା ନୋହି କେବେ ପୁରାଣ। କି ବାପ ଧନ କଲା କାହ୍ନୁ। ହଇ କି ରାଧା। ଅଙ୍ଗ ରାଜ୍ୟର ରାଜା ଦାନୀବୀର କର୍ଣ୍ଣ ଥିଲେ। ତ ମହାଦାନୀ କର୍ଣ୍ଣ ସବୁଦିନ ଦାନ ଦକ୍ଷିଣା ଯିଏ ଯାହା ମାଗିଲେ ତାହାକୁ ସେଟା ଦଉଥିଲେ। ତ ଦିନେ ଭଗବାନ ଗୋଳକ ବିହାରୀ ବିଷ୍ଣୁ ଚିନ୍ତା କଲେ, ଅତି ଦାନେ ବଳି ବଧ। ଅତି ଦାନେ ବାଲି ବଧ। ହଁ। ଅତି ମାନେ ଚକ୍ରବା। ଚକ୍ରବା। ଅତି ଦର୍ପେ ହତ ଲଙ୍କା। ହତ ଲଙ୍କା। ଗର୍ବ କରବାଟା ବି ନେସେ। ତ ଗର୍ବ ଗଞ୍ଜନ ନରହରି, ହଁ। ଗର୍ବ ନ ସହନ୍ତି କାହାରି। କାଣା କର୍ଣ୍ଣ ସତେ ଏଡ଼େ ବଡ଼ ଦାନୀ ହେଇଗଲା ଯେ ଯିଏ ଯାହାକେ ଯାହା ମାଗଲେ ତାହା ଦଉଛି ବୋଲିକରି ଦିନେ ଭଗବାନ ନାରାୟଣ ଚିନ୍ତା କଲେ। ହଁ, ହଁ। ଆଉ କାଣା କଲେ? କାଣା କଲେ? ଆଗୋ ଛଦ୍ମ ବେଶ ଧରି ଦେଖ ପ୍ରଭୁ ନାରାୟଣ, ଅଙ୍ଗରାଜ୍ୟକୁ ଦେଖ କରିଲେ ଗମନ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେଇ ମନ, ଅନ୍ୟଥା ନୋହି କେବେ ପୁରାଣ ବଚନ। ତ ପ୍ରଭୁ ନାରାୟଣ ପରୀକ୍ଷା କରବା ପାଇଁ କର୍ଣ୍ଣ ଘରକେ ଛଦ୍ମ ବେଶ ବୋଇଲେ ଗୋଟେ ଯୋଗୀ ବେଶ ଧାରଣ କରି କରି ଆସିଥିଲେ। ଧାରଣ କଲେ। ତ ଯେତେବେଳେ ଅଙ୍ଗରାଜାଙ୍କର ଗୃହକେ ପ୍ରଭୁ ନାରାୟଣ ଯୋଗୀ ବେଶ ଧାରଣ କରି କରି ପହଞ୍ଚିଛନ୍, ହଁ, ହଁ। ଅଙ୍ଗରାଜା କର୍ଣ୍ଣ ଦେଖିକରି ଅତ୍ୟନ୍ତ ଖୁସି ହେଇଗଲେ। ଖୁସି ହେଇଗଲେ। ଯାହା ବି ମୋର ଘରକେ ଆଜି ଯୋଗୀ ଋଷିମୁନି ଆସିଛନ୍, ତ ଋଷିମୁନିଙ୍କୁ ଗୋଟେ ପଚରା ଉଚରା କଲେ। ହଏ ଗୋ। ଯେ ଆଗ ଗୋଡ଼ ହାତ ଧୋଇ ଦିଅ ପ୍ରଭୁ, ତାପରେ ଯାଇକରି କଥାବାର୍ତ୍ତା। ହଁ, ହଁ। ତ ଋଷିମୁନି ନାଇଁ ବୋଇଲେ। କାହିଁକି? ଯଦି ତମେ ତ ଶୁଣିଛି ଯେ ତମେ ମହାଦାନୀ କର୍ଣ୍ଣ, ତମେ ଯଦି ମତେ ଗୋଟେ ଜିନିଷଟେ ଦେଇପାରବ ବୋଇଲେ ମୁଇଁ ତମର ଘରେ ଗୋଡ଼ ହାତ ଧୋଇବି କିମ୍ବା ଖାଇବି, ଭୋଜନ କରିବି। ତ ତମେ ଯାହା ମାଗ ତାହା ଦେବି ବୋଇଲେ। ହଁ, ହଁ, ଜଗଦା ଭୋଇ। ହଁ। ଦଲ ସମାଜର ସଭାପତି, କଳାର ସମ୍ରାଜ୍ଞୀ ସମସ୍ତଙ୍କୁ 50-50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। କରିଛନ୍। ବୋଲେ ତାଙ୍କର କମିଟି ଆଉ ଆଗକେ ବଢୁ ବଲନ୍ ଦେଖବାର। ହରି ବଲ। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବଲନ୍ ଦେଖବାର। ହରି ବଲ। ତାଙ୍କ ସର୍ବ ପରିବାରଙ୍କର ମଙ୍ଗଳ ହଉ ବଲନ୍ ଦେଖବାର। ହରି ବଲ। ତ ଯଦି ସତ୍ୟ କରବ ବଏଲେ ମୁଇଁ ତମର ଘରେ ଆଜି ନିଶ୍ଚିନ୍ତ ଭାବରେ ରହିବି। ହଁ, ହଁ। ତ ପ୍ରଭୁ ନାରାୟଣ କାଣା ସତ୍ୟ କଲେ? କାଣା? ତାଙ୍କର କମଣ୍ଡଳରୁ ପାଣି ବାହାର କଲେ ଆଉ ଜଳ ଧରିକରି କର୍ଣ୍ଣ ରାଜାଙ୍କୁ ସତ୍ୟ କରି ମଙ୍ଗାଲେ ପ୍ରଭୁ ନାରାୟଣ। ହଁ, ହଁ। ତୁମେ ଯାହା ମାଗବ ମୁଇଁ ତାହା ଦେବି, ମୁଇଁ ଆଜି ସତ୍ୟ କରୁଛେଁ ବଏଲେ। ହଁ, ହଁ। ତ ପ୍ରଭୁ ନାରାୟଣ କାଣା କହିଲେ ଜାଣିଛ? କାଣା କହିଲେ? ଆଗୋ ନର ମାଂସ ମୁହିଁ ଯେ କରିବି ଭୋଜନ, ଶୁଣ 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 ରାଜା ମୋହର ବଚନ। ହେ ଶୁଣ, ହେ ଶୁଣ। ନର ମାଂସ ମୁହିଁ ଦେଖ କରିବି ଭୋଜନ, ଶୁଣ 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 ରାଜା ମୋହର ବଚନ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେଇ ମନ, ଅନ୍ୟଥା ନ ହୋଇ କେବେ ପୁରାଣ। ସେଇ ସମୟରେ ମହାରାଜା କର୍ଣ୍ଣ ଚିନ୍ତାରେ ପଡ଼ିଗଲେ। ଚିନ୍ତାରେ ପଡ଼ିଗଲେ। ଆମେ ତ ଶାକାହାରୀ ଲୋକଟେ। ହଁ, ହଁ। ଆମ ଘରେ ତ ମାଂସ ଫାଂସ କିଛି ନାଇଁ ଖାଉଁ। ମାଂସ କିଛି ନାହିଁ। ଫିର ତମେ ଯେନ୍ ବ୍ରାହ୍ମଣ ହେଇକରି ନର ମାଂସ ଖାଇବ ବୋଲିକରି ଚିନ୍ତା କଲ, ଯଦି ଚାହିଁଥିଲେ ତମେ କୌଣସି ପଶୁ ପକ୍ଷୀର ମାଂସ ଖାଇବାକେ ଦେଇଥିଲେ କିଛି ନା କିଛି ଆମେ ବ୍ୟବସ୍ଥା କରିପାରିଥାନ୍ତୁ। ନର ମାଂସ ବୋଇଲେ ଏଇଟା ତ ଆଶ୍ଚର୍ଯ୍ୟ କଥା କହିଲ। ପିତାମ ପୁଟିଲ। ପୀତାମ୍ବର ଜୀ, ସମ୍ମାନ ସହିତ ସେ ବନ୍ଧୁ ମଧ୍ୟ 20 ଟଙ୍କା ପ୍ରଦାନ କରିଛନ୍ତି ଏକ ବାର। ହରି ବୋଲ। ତ ହେନ୍ତା ନର ମାଂସ ମୁଇଁ ନାଇଁ ଖାଏ। ଯଦି ଗୋଟେ ଲୋକକେ ମୁଇଁ ମାରି ଆନବି ବୋଇଲେ ରାଜ୍ୟର ଲୋକ ମତେ କାଣା ରାଜା କରବେ? ଆଉ ମତେ କାଣା ଧର୍ମବନ୍ତ ରାଜା ବୋଲିକି ରଖବେ? ଇ କଥା ଶୁଣିକରି ଭଗବାନ ଚିନ୍ତା କରୁଛନ୍, କ୍ରୋଧ ହେଇ ଯାଉଛନ୍। ଯେହେତୁ ତମେ ସତ୍ୟ କରିଛ ରାଜା, ହଁ, ହଁ। ଯଦି ମତେ ନର ମାଂସ ନାଇଁ ଖୁଆବ ବୋଇଲେ ତମର ସ୍ୱପ୍ନ ଭଗ୍ନ ହେଇଯିବା, ନର୍କ କୁଣ୍ଡରେ ତମକୁ ସ୍ଥାନ ନାଇଁ ମିଲେ। ହଁ, ହଁ। ଭୋଜନର ସମୟ ହେଇଯାଉଛି। ହଁ। ଶୀଘ୍ର ଶୀଘ୍ର ନର ମାଂସ ରେଡି କର, ନହେଲେ ଅଭିଶାପ ଦେବି। ନା, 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 ଅଭିଶାପ ଦିଅ। ମୁଇଁ ଯଦି ତମର ଘରୁ ଫେରି ଯିବି ବୋଇଲେ ବ୍ରହ୍ମ ହତ୍ୟା ଦୋଷ ତମକୁ ଲାଗବା। ଆଉ ଲୋକଙ୍କୁ ଯଦି ତମେ ମାରବ ବୋଇଲେ ତମକୁ ନରହତ୍ୟା ଦୋଷ ମଧ୍ୟ ଲାଗବା। ତ ମୁଇଁ କାହାକେ ମାରିକରି ତମକୁ ଦେବି ପ୍ରଭୁ ବୋଇଲେ। ତ ସେଇ ସମୟରେ ଭଗବାନ ଶ୍ରୀକୃଷ୍ଣ କାଣା କଲେ? ଆଗୋ ତୋହ ଗର୍ଭେ ଜନ୍ମ ହୋଇଅଛି ଶିଶୁ ପୁତ୍ର, ହୃଷୀକେଶନ କୁମାର ମାର ତୁରିତ। ତୋହ ଗର୍ଭରେ ଜନ୍ମ ହୋଇଛି ଶିଶୁ ପୁତ୍ର, ହୃଷୀକେଶନ କୁମାର ଶୁଣ ତୁରିତ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେଇ ମନ, ଅନ୍ୟଥା ନୁହଁଇ କେବେ ପୁରାଣ ବଚନ। ଆମର ଜାମୁଝୁରି ଆସିଥିବା ପୂର୍ଣ୍ଣଚନ୍ଦ୍ର ମା ଆସିଛନ୍, ଆଉ 50 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗର କବାର। ହରି ବୋଲ। ଯେନ୍ ନବଜାତ ଶିଶୁ କଅଁଳ କଅଁଳ ମାଂସ ତାର ଦେହରେ ଅଛି, ହଁ, ତୋର ପୁତ୍ରର ନାମ ହଉଛି ବିଶିକେଶନ। ସେଇ ବିଶିକେଶନକେ ଡାକି କରି ତାର କଅଁଳ କଅଁଳ ମାଂସକେ କାଟି କରି ମତେ ରାନ୍ଧି କରି ଦେଲେ ମୁଇଁ ଖାଇବି, ତେବେ ଯାଇକରି ତୋର ସତ୍ୟ ପୁରା ହେବ। ଏ ରାଜା, ମତେ କଲଜା ଟିର୍ଚା ଦରକାର ତୋର ପିଲା। ତ ସେଇ ସମୟରେ ରାଜା ଚିନ୍ତା କଲେ, ଆଉ ବିଶିକେଶନକେ ଡାକି କରି କାନ୍ଦି କାନ୍ଦି କରି କହିଲେ, ଯେନ୍ ପୁଅ ଲାଗି ମୁଇଁ ହଜାର ହଜାର ବର୍ଷ ମହାଦେବଙ୍କୁ ତପସ୍ୟା କରି ଲକ୍ଷ ପୂଜି କରି ପାଇଛି ପୁଅ, ସେଇ ପୁଅକେ ମୋର ହସ୍ତରେ ମୁଇଁ କେନ୍ତା କରି କାଟି ପାରିବି? ନା, ମୁଇଁ ଦେଇପାରିବି ନାହିଁ। ଅନ୍ୟ ଆମର ସଞ୍ଜୁ ମାଝୀ ମା ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍ତି ଏକ ବାର। ହରି ବୋଲ। ତ ବିଶିକେଶନକେ କହିଲେ କାଣା? ଯେ ବିଶିକେଶନ ବାପା, ତମେ ଚିନ୍ତା ନାଇଁ କର। ନାଇଁ କର। ଯଦି ମୋର ଦେହର ମାଂସ ଯଦି ଗୋଟେ କାମରେ କାର୍ଯ୍ୟରେ ଲାଗୁଛି, ହଁ, ହଁ। ନିଶ୍ଚିନ୍ତ ଭାବରେ ତମେ ତାକୁ କାଟି କରି ଦିଅ, ସେ ଖାଇକରି ଆମ ଘରୁ ସେ ଯାଉ। ନହେଲେ ତମେ ଯଦି ମତେ କାଟି ନାଇଁ ପାର, ତାହେଲେ ତମର ସତ୍ୟ କରିଥିବା ସତ୍ୟ ଭଗ୍ନ ହେବା, ଆଉ ତାଙ୍କୁ ନରକ କୁଣ୍ଡରେ ମଧ୍ୟ ଜାଗା ନାହିଁ। ହଁ, ହଁ। ବାପା, ମକେ ମାର, ଚାଲ। ତ ଯେତେବେଲେ ବିଶିକେଶନକେ କାଟି କରି ମାଂସ ରାନ୍ଧି କରି ମହାରାଜ, ଭଗବାନଙ୍କୁ ଦେଲେ, ତ ସେଇ ସମୟରେ ଭଗବାନ ଆଉ ପରୀକ୍ଷା ରଚନା କରୁଛନ୍। ହଁ, ହଁ। ଆଗୋ ଚାରି ଗୋଟି ସ୍ଥାନରେ ଯେ କରିବ ବଣ୍ଟନ, ଚାରି ଜଣ ମିଶି ଆମ୍ଭେ କରିବୁ ଭୋଜନ। ଚାରି ଗୋଟି ସ୍ଥାନରେ ଯେ କରିବ ବଣ୍ଟନ, ଚାରି ଜଣ ମିଶି ଆମ୍ଭେ କରିବୁ ଭୋଜନ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେବୀ ମନ, ଅନ୍ୟଥା ନୁହଁଇ କେବେ ପୁରାଣ ବଚନ। ପ୍ରଭୁ ନାରାୟଣ ଫେର୍ ଥରେ ପରୀକ୍ଷା କରୁଛନ୍ ମହାଦାନୀ କର୍ଣ୍ଣକେ। ହଁ, ଯେ ହଁ। ଚାରିଟା ଥାଲିରେ ସେ ମାଂସକେ ବାଢ଼ି କରି ଆନ, ଆମେ ଚାରି ଜଣ ହିଁ ଖାଏମୁ। ତ ମା ପଦ୍ମାବତୀ ରାଣୀ କାନ୍ଦି କାନ୍ଦି କରି କହୁଛନ୍, ଯେନ୍ ପୁଅକେ ମୋର୍ ଗର୍ଭରେ ମୁଇଁ ଜନ୍ମ କରିଥିଲି ପ୍ରଭୁ, ହଁ, ଆଜି ସେ ପୁଅକେ କହେଲା ମାତ୍ରକେ ମୁଇଁ କାଟି କରି ରାନ୍ଧି କରି ଆଣିଛେ। କିନ୍ତୁ ତମେ କହୁଛ ଇହାଦେ ଯେ ସେ ପୁଅର ମାଂସକେ ଆମେ ଖାଏମୁ, ପୁଣି ତମେ ଅଛ, ମୁଇଁ ଅଛେ, ମୋର୍ ସ୍ୱାମୀ ଅଛନ୍। ହଁ, ହଁ। ତ ଆମେ ତିନି ଜଣ ଅଛୁଁ, ହେଲେ ଚାରିଟା ଥାଲିରେ ତମେ କେନ୍ତା ବାଣ୍ଟି କରି ଆଣ ବୋଲି କରି କହେଲ? ତ ପ୍ରଭୁ, ତ ସେଇ ସମୟରେ ଭଗବାନ ଶ୍ରୀକୃଷ୍ଣ କହେଲେ, ଯୋଗୀ ବେଶ ଧାରଣ କରିଥିଲେ ସେ ସମୟରେ, ହଁ, ହଁ, ହଁ। ଯେ ତମର ପୁଅ ଋଷିକେଶନକେ ଡାକ, ସେଇ ମଧ୍ୟ ଆମର ସଙ୍ଗେ ଭୋଜନ କରବା। ଭୋଜନ କରବା। ଇ କଥା ଶୁଣିକରି ମହାରାଜା ମହାରାଣୀ କ୍ରୋଧ ହେଇଗଲେ। ଇଟା ଗୋଟେ ମୂର୍ଖ ଲୋକଟେ। ଏ ବାବାଜୀ, ମୁଁ ମୂର୍ଖ ତମେ ନୁହେଁ। ପରେ ଗଞ୍ଜେ ଗଞ୍ଜେ ମଦ ମୁଦା ପିଇ କରି ଆଇଛ କେଁ? ଛି, ଛି। ଇଛନ୍ ତ ମୋର୍ ପିଲାକେ କାଟି କରି ରାନ୍ଧିଛନ୍, ଆର୍ ଇଛନ୍ ଋଷିକେଶନକେ ଡାକ ବୋଲତାନ୍ ଯା। ଯେନ୍ ପୁଅ ଲାଗି ଆମେ ଲକ୍ଷେ ଶିବ ପୂଜି କରି ପାଇଥିଲୁ ପୁଅ। ହଁ, ହଁ। ସତ୍ୟ କରିଥିଲୁ ବୋଲି କରି ତମକୁ ମୋର୍ ପୁଅକେ କାଟି କରି ରାନ୍ଧି କରି ତାକୁ ଖାଇବା ଲାଗି ତମକୁ ଆଣି ଦେଇଛୁ। ପୁଣି ଚାରିଟା ଥାଲିରେ ବାଟ ବୋଇଲେ ଚାରିଟା ଥାଲିରେ ଆମେ ବାଟି କରି ଦେଇଛୁ। ହଁ, ହଁ। ପୁଣି ଇହାଦେ କହୁଛ ଯେନ୍ ପୁଅ ମରି ସାରିଲାନ, ତାକୁ ଡାକ ଯେ ସେ ଖାଇବା ବୋଲି କରି। ଏଡ଼େ ବଡ଼ ମୂର୍ଖ ଲୋକ ଏଇଟା, ତାଙ୍କର ଦିମାଗ ଟିକେ କାମ ନାଇଁ ଦେବା। ଦେଖ, କେଡ଼େ ବଡ଼ ଦୁଃଖର ଏନ୍ତା ବୋଲି କରି ମହାରାଣୀ କାନ୍ଦି କାନ୍ଦି କରି କହୁଛନ୍। ହଁ, ହଁ। ମାର ମମତା ପଣତ ଛାଇ, ସୁଖ ଦୁଃଖ ଦୁନିଆର ଆସର ସେଇ। ମାର ମମତା ଗୋଟେ ପଥର ପାଲଟି ଯାଇଛେ। ହଁ, ହଁ। ତ ମା ଭାବୁଥିଲେ ସତେ କାଣା ମୋର୍ ପୁଅ ଡାକଲେ କାଣା ଆସବା? ନାଇଁ ଗୋ। ତାପରେ କାଣା ହେଲା ମା? ତାପରେ ମହାରାଣୀ ଚିନ୍ତା କଲେ, ଯାହାକୁ ରଖନ୍ତି ଅନନ୍ତ, କିଏ କରିପାରେ ବଳବନ୍ତ? ଯାହାକୁ ରଖନ୍ତି ଅନନ୍ତ, କିଏ କରିପାରେ ବଳବାନ? ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ? ବିଭୀଷଣକୁ ପ୍ରଭୁ ରଖିଲେ। ଆମର ଦାବରୀ ଗ୍ରାମର ପୂଜାରୀ ଦାଦା ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍ତି ଏକବାର। ବିଭୀଷଣକୁ ପ୍ରଭୁ ରଖିଲେ, କି କରିଲା ସେ ରାବଣ? ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କଲା ସେ ହିରଣ୍ୟ? ଜଳରୁ ରଖିଲେ ଗଜକୁ, କି କଲା ସେ କୁମ୍ଭୀର? ମୃଗୁଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର? ଯାହାକୁ ରଖନ୍ତି ଅନନ୍ତ, କେ କରି ପାରେ ବଳବାନ। ପାଣ୍ଡବକୁ ଭଗବାନ ଶ୍ରୀକୃଷ୍ଣ ରଖିଥିଲେ, କି କଲା ସେ ଦୁର୍ଯ୍ୟୋଧନ? ଯାହାକେ ରଖବାର ଅଛି ଭଗବାନ, ତାହାକୁ ମାରବାର ଲୋକ ଜନ୍ମ ନାଇଁ ହେବା। ଯାହାକେ ମାରବାର ଲୋକ ଅଛନ୍, ତାହାକୁ ରଖବାର ଲୋକ ହିଁ ଜନ୍ମ ରଖିଲେ ଶିବ ମାରିବ କିଏ? ରଖେ ହରି ସେ ମାରେ କିଏ? ମାରେ ହରି ସେ ରଖେ କିଏ? ତ ଭଗବାନ ପରୀକ୍ଷା କରିବା ପାଇଁ ସିନା ଆସିଥିଲେ। ଋଷିକେଶନକେ ଯେତେବେଲେ ତାଙ୍କର ମା ପଦ୍ମାବତୀ ରାଣୀ ଡାକି ଦେଇଛନ୍, ତାଙ୍କର ଋଷିକେଶନ ଆସିଲେ, ଆଉ ଭଗବାନ ସେ ସମୟରେ ତାଙ୍କର ଯୋଗୀ ବେଶରୁ ଭଗବାନ ନାରାୟଣଙ୍କର ରୂପ ଦର୍ଶନ କରି କରି, ଚତୁର୍ଦ୍ଧା ମୂରତି ଦର୍ଶନ କରି କରି ତାଙ୍କୁ ସ୍ୱର୍ଗପୁରକୁ ନେଇଥିଲେ ତିନି ଜଣଙ୍କୁ। ଦର୍ଶନ କର। ତ ଆଜି ଠାରୁ ତମେ ଗୋଟେ କଥା ମନେ ରଖ ରାଜା, ହଁ। ଅତି ଦାନ କରିବ ବୋଇଲେ ନିଶ୍ଚିନ୍ତ ଭାବରେ ଏହି ଦୁର୍ଦ୍ଦଶା ତମକୁ ଭୋଗ ମାନେ କରିବାକୁ ପଡ଼ିବ। ଗର୍ବ ଗଞ୍ଜନ ନରହରି ଗର୍ବ। ଇଂରାଜୀରେ ପଦେ ଲେଖିଲେ। କାଁ ବୋଇଲେ? Excess very bad. ହଁ, excess is a very bad. ବହୁତ ମିଠା ହେଲେ କିରା। କିରା ଖାଇସି। ତମେ ଦାନ କଲ ବୋଲି କରି ଆଜି ତମର ପୁଅର ମାଂସକୁ ତମେ ନିଜେ କାଟିଥିଲ। ତେଣୁ କରି କରି ଆଜି ଠାରୁ ଯେତେ ପାରୁଛ କମ ଦାନ କର। ତ ଆଜ୍ଞା ଲେଖିଥିଲେ ଯେ ପୁଅର ମାଂସକୁ ବାପ କାଟିକିରି ଖାଇଲା। ବେଲେ ସେଇ ଦାନୀ କର୍ଣ୍ଣ ନିଜର ପୁଅ ବିଶିକେଶନକେ କାଟିଥିଲେ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ହୋଇଥିଲେ କ୍ଷମା କର ହେ ସଭାର ଜନ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ହୋଇଥିଲେ କ୍ଷମା କର ହେ ସଭାର ଜନ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ଦେଇ ମନ, ଅନ୍ୟଥା ନୁହଁଇ କେବେ ପୁରାଣ ବଚନ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତି ନନ୍ଦ ନନ୍ଦନ। ଆହା, ରାଗେ କବାଟକୁ ମାଇଲେ ଲାତେ। ଇ ଫିଟିଲା ଅର୍ଗଳା ଖଞ୍ଜା ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ ନାରାୟଣ ଯାଇ ପଲଙ୍କ ପରେ ବସିଲେ।